ܕܪܣܢ ܕܐܕܝܘܡ ܝܘܡܐ ܕܫܒܬܐ، 24 ܒ10 2020، ܡܠܦܬܐ ܕܠܫܢܐ ܕܝܡܐ. ܡܢ ܟܬܒܐ ܕܝܬܝܩܐ ܥܬܝܩܬܐ. ܡܣܡ ܗܘܐ ܒܠܐ ܐܠܗ ܘܐܡܝܪܗ ܠܐܢܫܐ ܡܢ ܟܠ ܛܥܘܢܝܬ̈ܐ ܕܓܢܬܐ ܐܟܠܬ، ܐܚܟܝ ܡܢ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܠܐ ܐܟܠܬ، ܘܐܢ ܐܟܠܘܟ ܡܢ ܛܥܘܢܝܬ̈ܐ ܒܬ ܡܝܬܬ. ܐܠܗܐ ܠܐ ܒܥܐ ܠܗ ܕܐܢܫܐ ܦܐܫ ܗܘܐ، ܠܐ ܦܐܫ ܒܢܦܫܗ. ܒܘܬ ܕܐܗܐ ܡܘܝܐ ܠܗ ܟܠ ܚܝܘܢ̈ܐ ܘܛܝܪ̈ܐ ܠܟܣ ܐܕܡ. ܘܐܕܡ ܝܗܒܠܗ ܫܡܢ̈ܐ، ܝܗܒܠܗ ܫܡܢ̈ܐ. ܩܐ ܐܕܝܘܡ ܗܠ ܠܐܟܐ ܒܣ. ܕܐܟܝ ܕܐܡܪ ܠܗ ܚܘ ܟܬܒܝܬܘܢ ܠܗ ܘܓܪܫܝܬܘܢ ܠܗ ܘܡܫܕܪܝܬܘܢ ܠܗ. ܒܣ ܡܓܢܝܟܘܢ ܟܬܒܐ ܪܒܐ ܪܢܕܝܬܘܢ ܒܟܬܒܐ، ܒܣ ܐܟܡܐ ܡܢܝܟܘܢ ܠܐ ܝܠܗ ܡܫܕܪ ܟܡ ܡܢܕܝ. ܠܐ ܝܠܗ ܡܫܕܪ ܫܟܠܐ.